ସୁରୂପୀର ଶ୍ୟାମ ଘନ ପ୍ରଥମେ ନଇନ ମନ। ଏ ସୁରୂପୀର ଶ୍ୟାମ ଘନ ପ୍ରଥମେ ନଇନ ମନ। ଅଛି। ହଏ ଗୋ ସୁରୂପୀର ଶ୍ୟାମ ଘନ ତୋଠାନେ ନଇନ ମନ। ଏ ସିଡ଼ିଡ଼ିଡ଼ି ଗନ୍ଧରାରେ ବୁରି ପେନକେ ଉତରଲା। ଆରେ ତୋର ହାତେ ଥିଲା ମୁଦି, ମୋର ହାତେ ଥିଲା ହେରା। ହଏ ରେ ଧନ, ହଏ ରେ ସୁନା, ହଏ ରେ କନିଆ, ହଏ ରେ ମେହେଜି, ଆରୁ ମେହେଜି। ଖାଇଲ ରେ ମୁଚା ମାଚା ତଲ ଝୁନଗା ଡିଲା। ମାଚା ତଲ ଝୁନଗା। ଏ, ଜେନ୍ ଭାଇ କେନେ ଜାନେ ରେ ସୁଖେ ଗଲ ପେଟି ପିରା। ହଏ ଗୋ ସୁରୂପୀର ଶ୍ୟାମ ଘନ ତୋଠାନେ ନଇନ ମନ। ହଇ କି ବାପ ଧନ କଲା କାହ୍ନୁ। ହଇ କି ରାଧା ମାଇ ଗୋ। ଭାଗବତ ଯେନ୍ତା ଚାରିଟା ଅକ୍ଷରର ଚାରିଟା ତତ୍ତ୍ୱ ରହିଛି। ତତ୍ତ୍ୱ ଅଛି। ରସ ପଞ୍ଚକ ବୋଲିକରି ପାଞ୍ଚଟା ଅକ୍ଷର ଅଛି। ସେ ପାଞ୍ଚଟା ଅକ୍ଷର, ପାଞ୍ଚଟା ମତେ ତତ୍ତ୍ୱ, ତାକୁ ମତେ ବୁଝିକରି ଯଦି କହିବ, ବୋଇଲେ ପ୍ରକୃତେ କୃଷ୍ଣଚନ୍ଦ୍ର ବୋଲିକରି ବିଶ୍ୱାସ କର୍ମା। ରସ ପଞ୍ଚକ। ହଁ। ଯେ ମାଇ ଗୋ, କମ ସେ କମ ଭଞ୍ଜା ଆଇଲି ବୋଲି ଗୋ ମାଇ, ଘରକେ ଟିକେ ନେଇଥିତ, କୁଲେ ଟିକେ ବସେଇଥିତ ଗୋ ମାଇ, ଆଉ ଦହି ଲବଣୀ ସର ଟିକେ ଦେଇଥିତ, ଖାଇ କରି ଯା ପଚାରିଥିଲେ କହିଥିତି। जान ना पहचान बिन बुलाए मेहमान। ତୁମେ ତାହେଲେ ଶୁଣବ, ରସ ପଞ୍ଚକ। ପହଲା ଅକ୍ଷର ହେଲା ର। ରସବତୀ ଲୋ ରଖିଛୁ ଯୌବନ ସଞ୍ଚି। ରସବତୀ ଗୋ ମାଇ ରଖିଛୁ ଯୌବନ ସଞ୍ଚି। ଛଞ୍ଚି ରଖିଥିଲା ଧନ ଫିଟାଇ ମୁଁ ନେବି କୁଞ୍ଚି। ଛଞ୍ଚି ରଖିଥିଲା ଧନ ଫିଟାଇ ମୁଁ ନେବି କୁଞ୍ଚି। ରସବତୀ ଗୋ ମାଇ ରଖିଛୁ ଯୌବନ ସଞ୍ଚି। ମାଇ ଗୋ, ଯେନ୍ ଧନ ଯୌବନ ନ ରହେ ଚିରଦିନ ଗୋ ମାଇ, ଯେନ୍ ଯୌବନର ଧନକେ ଯେନ୍ ତାଲା କୁଞ୍ଚିରେ ନାଇଁ ରଖିଛ, ଚାବି କୁଞ୍ଚିରେ ଫିଟାମି ଗୋ ମାଇ, ଆଉ ସବୁ ଧନକେ ବୋହି ନେମି। ପହିଲେ मेहनत करे मुर्गी और फकीर खाए अंडा। ଆମେ ଧନର ଯୌବନ ଛଞ୍ଚିକି ରଖମୁ ଯେ ତୁମର ଲାଗି ନାଇଁ? ହଁ, ହଁ। ପୁରା ଖୋଲା କରି ନେଇ ଯିବାଟା ନା ମୁଇଁ। ଆହା। ରାଧେ ଗୋ। ର ଅକ୍ଷର। ଆଗୋ ରାଧେ। ପହଲା ଅକ୍ଷରଟା ର ଗଲା। ଆଚ୍ଛା, ଏବେ ଆସିଗଲା ସ। ସ ଅକ୍ଷରେ କାଣା ହେଲା? ଆଗୋ ସ୍ୱର୍ଣ୍ଣ ଚମ୍ପା ଗୁନ୍ଥିଥିଲି ଗୋ ମାଇ ଗୋ, ଶ୍ରୀମତୀ ଆସିବେ ବୋଲି। ଆହା, ଶ୍ରୀମତୀ। ଧନ ଗୋ ଶ୍ରୀମତୀ ଆସିବେ ବୋଲି। ତୁମେ ଆସବ ବୋଲି ଗୋ ଧନ, ମୁଇଁ ପଳଙ୍କରେ ସେଜରି ଗୋଲାପ ଫୁଲ ପକେଇଥିଲି ଗୋ ମାଇ। ହଁ। ଆଉ ତମକୁ ଟାକି ଟାକି କରି ମୋର ଦିନଟା ସରିଗଲା। ମୁଇଁ ତମକୁ କେବେ କଥା ଦେଇଥିଲି? କଥା ଦେଇଥିଲ। ବୋଇଲେ କାଣା କି ଗୋ? ଦୁତି ରାଧେ ଖବର ନାଇଁ ପଠେଇଥିଲେ। ଓ, ଏ କଥାକେ ପିଲା ମନେ ରଖ। ବୋଲି କରି ଏଇଟା ଆମେ ଆଗ ସରିଗଲା ସେଇ ଭାବ, ତୁ ମତେ ଦେଲୁ ମୁରୁଛି। ରସବତୀ ଗୋ ମାଇ ରଖିଛୁ ଯୌବନ ସଞ୍ଚି। ଚମ୍ପା ଗୁନ୍ଥିଥିଲ, ମତେ ଆସବେ ବୋଲିକରି ସପନା ଦେଖୁଥିଲ ନାଇଁ କି? ହଏ ଗୋ ମାଇ, ସ୍ୱର୍ଣ୍ଣ ଚମ୍ପା ଗୁନ୍ଥିଥିଲି। ମାଇ ଗୋ, ଇଟା ଗଲା ସ, ଗଲା ଗୋ ଧନ। ଏବେ ଆସିଗଲା। ଏବେ ଆସିଗଲା ପ। ପରେ କାଣା ହେଲା? ଆଗୋ ପତ୍ନୀ ଯୋଗୁ ସେନାପତି ଗୋ, ମାଇ ଗୋ ପର କଲୁ ରସବତୀ। ମାଇ ଗୋ, ଯାହାର ପତି ନାହିଁ ତାହାର ଗତି ନାହିଁ, ଯାହାର ସ୍ତ୍ରୀ ନାହିଁ ତାର ଶ୍ରୀ ନାହିଁ। ମାଇ ଗୋ। ମୁଇଁ କାଣା ତମର ପତ୍ନୀ ଏ? ଯୁଗ କି ଯୁଗ ଏହି ମତେ ଅବତାର ହେଇକରି ଗୋ ଧନ। ମୁଇଁ ତ୍ରେତୟାରେ ଥିଲି ରାମଚନ୍ଦ୍ର, ତୁମେ ଥିଲ ସୀତା। ସେଟା ସେ ଯୁଗେ ସେ ନା ଲୋ। ସେଟା ଭୁଲି ଗଲ ଗୋ ଧନ। ନାଇଁ ବୋଲି। ଆଗୋ ପତ୍ନୀ ଯୋଗୁ ସେନାପତି ଗୋ, ମାଇ ଗୋ ପର କଲୁ ରସବତୀ। ମାଇ ଗୋ ପର କଲୁ ରସବତୀ। ପଛନ୍ତେ ଜାଣିବୁ ଏଠି ପଡ଼ିବ କେଉଁ ବିପତ୍ତି। ରସବତୀ ଗୋ ମାଇ ରଖିଛୁ, ରଖିଛୁ ଯୌବନ ସଞ୍ଚି। ମାଇ ଗୋ, ଇଟା ଗଲା ପ ଗଲା ଗୋ ଧନ। ର ଗଲା, ସ ଗଲା, ପ ଗଲା। ଏବେ ଆସିଗଲା ଚ। ଚରେ କାଣା ହେଲା? ଆଗୋ ଚରୁ ଅନ୍ନରୁ ମୁଁ ଜାତ ଗୋ, ମାଇ ଗୋ ଚକ୍ର ଘୁରୁଛି ସଂଘାତ। ତ୍ରେତୟା ଯୁଗରେ ଯେତେବେଳେ ଦଶରଥଙ୍କର ଘରେ କୌଣସି ସନ୍ତାନଟା ନାଇଁ ଥାଇ, ଆଚ୍ଛା, ଆଚ୍ଛା। ତ ସେମାନେ ସନ୍ତାନ ପ୍ରାପ୍ତି ଲାଗି ଗୋଟେ ପ୍ରତିଷ୍ଠି ଯଜ୍ଞ ଆରମ୍ଭ କଲେ। ହଁ। ବେଦ ପାଠ ପଢ଼ିବା ପାଇଁ ଋଷ୍ୟଶୃଙ୍ଗ ଋଷି ଆସିଥିଲେ। ଆଚ୍ଛା, ଆଚ୍ଛା। ମାଇ ଗୋ, ଯେତେବେଳେ ତାଙ୍କ ବ୍ରହ୍ମରୁ ଚରୁ ଅନ୍ନ ବନେଇକରି ଦେଇଥିଲେ, ହଁ, ହଁ। କୌଶଲ୍ୟା, କୈକେୟୀ ଆଉ ସୁମିତ୍ରା ଗର୍ଭବତୀ ହୋଇଥିଲେ। ବୋଇଲେ ତୁମେ ଚରୁ ଅନ୍ନରୁ ଜାତ? ହଁ, ମୁଁ ଚରୁ ଅନ୍ନରୁ ଜାତ ହୋଇଛେ। ତ କାଣା ହେଲା? ଯୁଗକୁ ଯୁଗ ମୁଁ ସେହି ଚକ୍ରଧାରୀ ଗୋ ରାଧେ। ହେ ପ୍ରଭୁ। ଆଗୋ ଚକ୍ରରେ ଚକ୍ର ଘୁରୁଛି, ପୁରାଣରେ ରହିଅଛି। ରସବତୀ ମାଇ ରଖିଛୁ ଯୌବନ ସଞ୍ଚି। ଛଙ୍କି ରଚିଥିଲା ଧନ ଫିଟାଇ ମୁଁ ନେବି କୁଞ୍ଚି। ରସବତୀ ଧନ ରଖିଛୁ ଯୌବନ ସଞ୍ଚି। सासों की जरूरत है जैसे, जैसे, सासों की जरूरत है जैसे, जिंदगी के लिए बस एक सनम चाहिए। आशिकी। सास। ଇହାଦେ ସମିତି ଥିଲେ ନ ଭିତରକେ ସଖା। ନନ୍ଦ କାଣା ନାଇଁ ନ କି? ମାଇ ଗୋ, ଇଟା ଗଲା ଚ ଗୋ ଧନ, ଏବେ ଲାଷ୍ଟ ଅକ୍ଷରଟା ଆସିଗଲା କ। ଆଗୋ କହନ୍ତି କଳା କହ୍ନେଇ ରସ ପଞ୍ଚକ ବୁଝାଇ। ଯେତେବେଲେ ସମ୍ପୂର୍ଣ୍ଣ ହେଇଗଲା, ତୁମର ମନଟା କାଣା ହେଇଛେ? କିଛି ନାଇଁ। ଆହା ରାଧିକା ହୋଇଲେ ବାଇ ଚିନ୍ତା ଆଉ ନାହିଁ କିଛି। ରସବତୀ ଗୋ ମାଇ ରଖିଛୁ ଯୌବନ ସଞ୍ଚି। ରସବତୀ ଗୋ ମାଇ ରଖିଛୁ, ରଖିଛୁ ଯୌବନ ସଞ୍ଚି। हम काले हैं तो क्या हुआ दिल जा रे। हम तेरे तेरे मैं पर चुचू मूसा। हम तेरे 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 चाहने वाले हैं। हम काले तो क्या हुआ दिल वाले हैं। ଆ ଝୁଲିଆ। ଲଣା ଦୋଲିରେ ମତେ ଝୁଲାନା। କଳଙ୍କ। ସରିଗଲା ନାହିଁ। ସରିଗଲା ଗୋ ମାଇ। ରସପଞ୍ଚକ ଏହି ଭାଗ ସମାପ୍ତ ହେଇଗଲା। ସମାପ୍ତ। ତ ମାଇ ଗୋ, ମୁଇଁ ବି ତମକୁ ଗୁଟେ କଥା ପଚରାମି। ହେଟା ତ କହିଦେମା ତ ପିଲା ଛୁଆକେ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ମାଇ। ଆଗୋ ବାପା ଦେଇଥିବା ପ୍ରଶ୍ନ କଥା ଦେବ ବୁଝାଇ। ଆଚ୍ଛା, ଆଚ୍ଛା। ଶୁଣିବେ ପଣ୍ଡିତ ଭାଇ ରାଧା ମାଇ। ରାଧେ କରୁଣାକର। ପୁରାଣ ଦେବ ବୁଝାଇ ଗୋ। ମାଇ ଗୋ। ଏ, ଯେନ୍ ମାତା ମାନେ ବୃନ୍ଦାବତୀ ସେବା କରସନ୍ ଯେ, ସେବା କରସନ୍। ସକାଲ ବେଲେ କେ କାଜେ ପେନ୍ ରଖସନ୍। ପେନ୍ ରଖସନ୍, ନିୟମ ଅଛେ। ସେ ତାର ମାତା କିଏ ଥିଲେ, ବାପା କିଏ ଥିଲେ, କେତେ ବହନୀ ହେଟା କହେବ? ବୋଇଲେ ସେ ଅଗରବତୀ ନି ଖୁଜସନ୍ କେ? ମୁଇଁ ବୁଝେଇ ଦଉଛେ ତମକୁ ତୁଳସୀଙ୍କର କଥା। ହଏ। ଛୁଆ କାନ, ଛୁଆ କାନ। ବଜେଇ ଦେଲେ ଡବଲ ଭିଡ଼ି ଯିବା ଆଜ୍ଞା, କହ ତମେ। ହଏ। ଛୁଆ କାନ। ମା ଗୋ ତୁଳସା ଦେବୀ। ପବିତ୍ର ତୁଳସୀ ସେବା କରବାର ଆଗରୁ ମା ଭଉଣୀ ପାଞ୍ଚଟା ନିୟମ ରଖବାର କଥା। ପାଞ୍ଚଟା ନିୟମ। ସବୁ ବୁଝେଇ କରି କହିଦଉଛି। ହଁ, ସେ ପାଞ୍ଚଟା ନିୟମର କଥା। ଅଟୁ ଶ୍ରୀକୃଷ୍ଣ ପ୍ରାଣ ବଲ୍ଲଭୀ ମା ଗୋ ତୁଳସା ଦେବୀ, ମା ଗୋ ତୁଳସା ଦେବୀ। ଅଟୁ ଶ୍ରୀକୃଷ୍ଣ ପ୍ରାଣ ବଲ୍ଲଭୀ ମା ଗୋ ତୁଳସା ଦେବୀ। ପ୍ରଭାତ ଉଠିଣ ପ୍ରମୁଖ ଚାହିଣ, ସନ୍ଧ୍ୟା କାଳେ ସନ୍ଧ୍ୟା ଦେଇ, ଓଦା ବସ୍ତ୍ର ପିନ୍ଧି ତୋ ପାଦ ସେବିଲେ ବୈକୁଣ୍ଠ ଲଭିବା ପାଇଁ ମା ଗୋ ତୁଳସା ଦେବୀ। ଅଟୁ ଶ୍ରୀକୃଷ୍ଣ ପ୍ରାଣ ବଲ୍ଲଭୀ ମା ଗୋ ତୁଳସା ଦେବୀ। ତୁଳସୀର ମାଳ, ତୁଳସୀର ଚୂଳ, ତୁଳସୀ ଭୂଷଣ ହୋଇ।